ܐܕܝܘܡ ܟܠܢ ܓܡܝܥܐ ܝܘܚ ܠܐܟܐ ܓܘ ܐܣܝܪܣܟܐ ܦܠܘܪܢܕܐ، ܐܝܬܠܢ ܦܝܠܡܐ ܕܦܪܚܘܢܝܬܐ ܒܥܝܚ ܡܚܙܚ ܠܗ ܩܐ ܐܢܫ̈ܐ ܕܝܢܐ ܐܬܝܐ ܠܐܟܐ، ܦܐ ܐܝܬܠܝ ܗܝܒܝ ܒܚܝܠܐ ܕܐܠܗܐ ܡܨܝ ܡܚܝܐ ܠܗ، ܘܒܚܪܬܐ ܒܚܝܠܐ ܕܐܠܗܐ ܒܬܪ ܕܦܪܩܚ ܒܩܪܚ ܠܗܘܢ ܐܢܫ̈ܐ ܕܝܢܐ ܚܙܝܐ ܐܗܐ ܦܝܠܡܐ، ܕܐܟܝ ܝܗܘܐ ܚܝܠܐ، ܕܐܟܝ ܡܚܙܝ ܠܗ ܐܗܐ ܦܝܠܡܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܒܪܟܐ ܝܘܚ ܓܘ ܟܠܗ ܦܢܝ̈ܬܐ ܕܐܬܪܢ ܚܒܝܒܐ، ܐܬܪܐ ܕܒܝܠ ܬܪܝ ܢܗܪ̈ܘܬܐ ܕܩܠܬ ܘܦܪܬ. From the heartland of our forefathers, through the valleys, mountains, and to the ancient villages emerges a butterfly. ܡܢܕܝ ܩܕܡܝܐ، ܗܘܝܐ ܒܣܝܡܬܐ ܪܒܐ Assyrian TV ܕܝܠܗ ܡܫܘܪܟܬܢ ܒܐܘܐ ܝܘܡܐ ܕܚܙܝܬܐ ܕܦܝܠܡ. ܐܘ ܦܝܠܡ ܐܢܐ ܚܙܐ ܠܝ ܪܒܐ ܪܒܐ ܨܦܝܝ ܝܗܘܐ، ܚܝܐ ܓܢܐ ܕܟܠ ܕܝܠܗ ܡܫܘܪܟܐ ܓܘܗ، ܡܢ ܛܠܢ̈ܐ ܕܦܝܠܡ، ܡܢ ܦܠܚ̈ܐ ܕܝ ܓܘܗ ܕܝܗ. ܗܠܒܬ ܚܙܐ ܠܢ ܐܣܘܪܐ ܕܐܘܡܬܐ ܒܐܬܪܐ، ܗܝܡܢܘܬܐ ܕܐܢܫ̈ܐ ܚܕ ܒܗܘ ܐܚܪܢܐ، ܐܣܝܪ̈ܐ ܒܚܕܕܐ، ܗܝܪܬܐ ܘܚܘܒܐ. ܛܠܒܢ ܡܢ ܡܪܝܐ ܐܠܗܐ ܡܙܝܕܚ ܡܢܗ ܡܢܕܝܢ̈ܐ ܕܐܘܡܬܐ، ܡܘ ܦܘܠܚܢܐ ܪܒܐ ܓܘܪܐ. ܗܘܝܐ ܒܣܝܡܐ ܪܒܐ ܟܠ ܕܝܠܗ ܡܫܘܪܟܐ ܒܐܘ ܦܝܠܡ. ܦܘܠܘܣ ܥܝܣܐ ܡܢ ܝܘܬܒܘܪܝ. ܫܠܡܐ ܥܠܘܟܘܢ، ܒܥܝܢ ܐܡܪܢ ܪܥܝܢܝ ܒܘܬ ܕܐܗܐ ܦܝܠܡ ܩܝܦܐ ܕܦܪܚܘܢܝܬܐ، ܕܡܓܕ ܚܕ ܫܘܠܐ ܪܒܐ ܩܝܦܐ ܝܠܗ. ܗܕܟܐ ܬܦܝܚ ܠܗ ܟܠܗ ܡܢ ܓܘ ܐܬܪܐ، ܡܢ ܡܝܩܪܐ ܦܪܢܟ ܓܝܠܒܪܬ، ܡܝܩܪܐ ܐܒܪܗܡ ܠܙܪ، ܟܠܗ ܛܠܢ̈ܐ ܕܝܠܗ ܛܘܠܐ ܓܘ ܕܐܗܐ ܦܝܠܡ، ܒܣܡܐ ܓܢܘܟܘܢ ܟܠܘܟܘܢ، ܡܓܕ ܚܕ ܫܘܠܐ ܩܝܦܐ ܝܠܗ، ܪܒܐ ܚܕܝ ܠܢ ܒܚܝܠܐ ܕܐܠܗܐ، ܥܒܕܝܬܘܢ ܫܘܠܢ̈ܐ ܒܘܫ ܣܘܕܢ̈ܐ ܡܢ ܗܕܟܐ ܩܐ ܕܥܬܝܕ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܡܝ ܝܠܗ ܚܢܙܕܐ ܥܒܕܝܫܘܥ ܡܘܫܐ. ܗܘܐ ܒܣܝܡܐ ܪܒܐ ܓܗܐ ܩܕܡܝܬܐ ܩܪܝܒܝ، ܩܡ ܡܚܙܐ ܠܢ ܐܘܐ ܡܢܕܝ، ܘܪܒܐ ܚܕܐ ܠܢ ܕܚܙܐ ܠܢ ܐܢܐ ܐܢܫ̈ܐ ܟܠܗ، ܘܗܘܐ ܪܒܐ ܪܒܐ ܒܣܝܡܐ، ܘܪܒܐ ܚܡܠ ܠܢ، ܘܒܣܝܡܐ ܪܒܐ ܟܠܘܟܘܢ. ܫܡܝ ܝܠܗ ܐܕܘܪ ܓܘܪܝܐܝܠ، ܡܢ ܡܕܝܢܬܐ ܕܝܘܬܒܘܪܝ ܓܘ ܣܘܝܕܢ. ܒܪܘܟܢ ܩܐ ܟܠܗ ܒܢܝ̈ ܥܡܢ ܩܐ ܕܐܗܐ ܦܝܠܡ ܪܒܐ ܣܘܕܢܐ، ܡܢ ܡܦܩܢܐ، ܡܢ music، ܡܢ ܟܬܒܐ ܘܛܠܢ̈ܐ ܟܠܗ. ܕܘܙܘܬܐ ܚܕ ܦܝܠܡ ܐܚܢܢ ܪܒܐ ܚܕ ܕܘܙܘܬܐ ܡܘܚܢܝܡ ܗܕܟܐ أفلام ܩܕ ܡܨܚ ܚܙܚ ܗܘܐ، ܘܚܕ ܡܢܕܝ ܪܒܐ ܐܝܩܪܐ ܩܐܢܝ ܝܠܗ ܕܚܙܝܢ ܩܐ ܒܢܝ̈ ܐܘܡܬܢ ܘܡܘܬܒ ܠܗ ܚܕ ܦܝܠܡ ܪܒܐ ܣܘܕܢܐ ܗܕܟܐ، ܘܒܠܫܢܐ ܕܓܢܢ ܘܠܫܢ̈ܐ ܐܚܪ̈ܢܐ. ܚܝܐ ܓܢܘܟܘܢ ܘܪܒܐ ܚܕܐ ܠܝ ܘܒܕܘܙܘܬܐ ܪܒܐ ܥܠܡܐ ܚܕܐ ܠܗ ܒܕܐܗܐ ܦܝܠܡ، ܗܘܝܬܘܢ ܒܣܝܡ̈ܐ ܪܒܐ. ܩܐ ܟܠ ܕܝܠܗ ܫܘܪܟܐ ܓܘ ܕܐܗܐ ܦܝܠܡ، ܚܝܐ ܓܢܘܟܘܢ. ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܫܡܝ ܝܠܗ ܐܬܘܪܝܢܐ ܣܪܓܘܢ ܡܢ ܐܬܪܐ ܕܣܘܝܕܢ. ܐܕܝܘܡ ܬܘܢ ܚܙܐ ܠܢ ܦܝܠܡ ܕܦܪܚܘܢܝܬܐ. ܪܒܐ ܣܘܕܢܐ ܝܗܘܐ ܦܝܠܡ، ܪܒܐ ܩܡ ܡܚܒܚ ܠܗ، ܚܙܐ ܠܢ ܐܬܪܢ، ܚܡܠ ܠܢ ܒܝܗ ܕܝܗ ܘܐܝܬܠܢ ܐܝܩܪܐ، ܘܚܝܐ ܓܢܘܟܘܢ ܟܠܘܟܘܢ، ܪܒܐ ܚܡܠ ܠܢ ܒܝܗ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܢܐ ܝܘܢ ܦܢ ܐܕܡܘܢ. ܗܠܒܬ، ܩܐ ܓܗܐ ܬܪܝ ܩܡ ܚܙܢ ܗܘܐ ܦܝܠܡܐ ܕܡܓܕ ܪܒܐ ܩܡ ܡܚܒܢܗ. ܚܝܐ ܓܢܗ ܩܐ ܛܠܢ̈ܐ ܘܡܦܩܢ̈ܐ ܕܐܗܐ ܦܝܠܡ، ܕܡܓܕ ܐܝܩܪܐ ܝܠܗ ܪܒܐ ܓܘܪܐ ܩܐ ܕܝܢ، ܩܕ ܒܛܠܒܐ ܝܘܚ ܩܕ ܙܝܕܝ ܪܒܐ ܡܢ ܦܝܠܡ̈ܐ ܕܝܢܐ ܛܘܠܐ ܒܠܫܢܐ ܕܝܡܢ، ܘܪܒܐ ܒܚܕܝܐ ܝܘܢ ܡܢܕܪܫ ܩܕ ܩܡ ܚܙܢ ܐܗܐ ܦܝܠܡܐ ܕܡܓܕ ܫܘܠܐ ܩܝܦܐ ܝܢܐ ܥܒܝܕܐ ܪܒܐ ܣܘܕܢܐ. ܚܝܐ ܓܢܘܟܘܢ ܟܒܘ. ܒܣܝܡܐ ܪܒܐ. ܐܢܐ ܫܡܝ ܝܠܗ ܐܘܣܝ ܐܫܘܪܝ ܡܢ ܣܪܣܢܓ، ܒܪܘܢܐ ܕܝܫܘܥ ܘܠܝܐ. ܐܘܐ ܦܝܠܡ ܝܠܗ ܪܒܐ ܒܣܝܡܐ ܘܪܒܐ ܚܡܝܠ ܠܢ ܢܒܐ ܕܝܗ، ܘܐܝܟ ܕܐܡܪܬ ܝܠܗ ܚܕ ܡܢܕܝ ܚܕܬܐ ܓܘ ܚܝܘܬܢ، ܕܡܡܛܐ ܠܢ ܚܕ ܕܘܟܬܐ ܘܚܕ، ܝܥܢܝ ܚܕ ܥܕܢܐ ܐܦܢ ܝܘܚ ܓܘ ܐܬܪ̈ܘܬܐ ܓܪ̈ܝܒܝܐ، ܝܥܢܝ ܚܙܐ ܠܢ ܚܕ ܡܢܕܝ ܕܟܝܪܢ ܪܒܐ ܡܢܕܝܢ̈ܐ ܥܬܝܩ̈ܐ ܕܩܕܡܬܐ، ܘܒܚܝܠܐ ܕܐܠܗܐ ܗܘܐ ܒܣܝܡܐ ܪܒܐ ܡܝܩܪܐ ܦܪܢܟ ܓܝܠܒܪܬ ܕܝܠܗ ܥܒܝܕ ܠܗ ܐܘ ܦܝܠܡ، ܘܗܘܐ ܒܣܝܡܐ ܪܒܐ ܡܝܩܪܐ ܐܒܪܗܡ ܠܙܪ، ܘܒܚܝܠܐ ܕܐܠܗܐ ܬܚܡܢܝܬܢ ܕܝܠܗ ܒܘܬ أفلام ܚܕܬܐ ܩܕ ܡܚܙܚ ܡܡܛܚ ܩܐ ܦܪܢܟ، ܐܚܘܢܢ ܦܪܢܟ ܓܝܠܒܪܬ، ܒܚܝܠܐ ܕܐܠܗܐ ܬܦܩܚ ܒܕܝܗ. ܗܘܐ ܒܣܝܡܐ ܪܒܐ، ܒܣܝܡܐ ܪܒܐ ܓܒܝ. ܐܢܐ ܚܠܝܘ ܓܠܝܢܐ ܕܣܪܣܢܓ، ܚܛܝܒܢܬܐ ܕܣܪܣܢܓ. ܦܝܠܡ ܪܒܐ ܓܒܠܐ ܠܝ. ܐܠܗܐ ܝܠܗ ܚܘܚܝܐ، ܒܣܝܡܐ ܪܒܐ ܗܘܝܬܘܢ. ܡܘܕܝ ܕܟܪܬ ܝܥܢܝ؟ ܪܒܐ ܡܢܕܝܢ̈ܐ ܕܚܝܪܝ ܒܝܢܐ ܕܝܠܣ، ܝܥܢܝ ܡܪܟܙܝ ܐܠܐ ܪܒܐ ܡܢܕܝܢ̈ܐ. ܒܣܝܡܐ ܪܒܐ. ܐܠܗܐ ܝܗܒܠܘܟܘܢ ܚܝ̈ܐ ܪܒܐ ܪܒܐ. ܪܒܐ ܚܡܝܠܐ ܢܒܕܝܐ. ܟܠ ܫܢܬܐ ܚܙܚ ܗܘܐ ܠܗ ܐܢܐ ܦܠܢ ܐܬܪܢ ܒܣ ܗܘܐ ܠܗ. ܒܣܝܡܐ ܪܒܐ ܗܘܝܬܘܢ ܒܣܝܡܐ. ܐܢܐ ܝܘܢ ܣܪܓܝܣ ܫܡܘܐܝܠ، ܢܘܓܐ ܕܚܪܘ، ܡܬܚܪܐ ܫܡܐ ܓܘ ܫܪܝܬܐ ܕܦܝܠܡ. ܕܘܙܘܬܐ، ܗܘܝ ܒܣܝܡܐ ܪܒܐ ܡܕܒܪܢܐ ܕܐܗܐ ܦܝܠܡ ܘܡܛܘܠ ܠܗ ܐܗܐ ܦܝܠܡ. ܕܘܙܘܬܐ ܝܗܘܐ ܚܕ ܫܘܠܐ ܪܒܐ ܓܢܒܪܐ. ܒܛܠܒܚ ܡܪܝܐ ܐܠܗܐ ܚܕ ܡܢܬܝܬܐ ܩܐ ܒܢܝ̈ ܥܡܢ ܐܫܘܪ̈ܝܐ ܐܝܟܐ ܕܝܠܗ ܚܝܐ ܟܠܗ ܬܒܝܠ. ܘܒܛܠܒܚ ܡܪܝܐ ܐܠܗܐ ܩܕ ܗܘܐ ܠܢ ܗܡܫܐ ܗܕܟܐ ܦܝܠܡ̈ܐ، ܩܕ ܡܚܙܝܚ ܐܚܢܢ ܕܥܬܝܕ ܕܐܗܐ ܐܘܡܬܐ ܘܕܥܒܪ ܕܐܗܐ ܐܘܡܬܐ ܩܐ ܟܠܗ ܬܒܝܠ، ܩܐ ܟܠܗ ܒܢܝ̈ ܥܡܐ ܕܝܠܗ ܚܝܐ ܐܝܟܐ ܕܝܠܗ ܒܚܝܐ. ܘܡܢܕܝ ܐܚܪܝܐ ܒܛܠܒܚ ܡܪܝܐ ܐܠܗܐ ܡܢܬܝܬܐ ܩܐ ܟܠܗ ܛܠܢ̈ܐ ܘܡܕܒܪܢ̈ܐ ܕܐܗܐ ܦܝܠܡ. ܒܣܝܡܐ ܪܒܐ. ܝܘܣܦ ܢܒܝܐ، ܕܢܝܐܝܠ ܙܝܥܐ، ܓܝܘܪܓܝܣ ܒܪܟܘ، ܫܡܥܘܢ ܚܡܝܣ، ܣܪܓܘܢ ܣܓܝܢܘܪܐ. ܨܦܝܝ ܪܒܝ، ܫܘܟܪܐ ܠܘܟ ܕܥܒܪܝ ܨܕܪܝ، ܐܢܝ ܕܠܐ ܐܬܝܐ، ܐܢܐ ܒܬ ܦܫܛܢ ܒܬܪ ܒܒܬܝ ܩܕ ܝܕܥܢ ܣܒܒ ܕܠܐ ܐܬܝܐ. ܪܒܝ، ܒܩܪܝܬܘܢ ܣܪܓܘܢ، ܣܪܓܘܢ ܦܝܫܐ ܪܥܝܐ، ܫܒܘܩ ܠܗ ܡܕܪܫܬܐ. ܐܡܓܕ ܙܝܥܐ ܡܢ ܝܘܬܒܘܪܝ. ܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܗܘܐ ܩܕ ܚܙܐ ܠܢ ܐܗܐ ܦܝܠܡܐ. ܚܝܬܘܢ ܡܗܕܪܢܐ ܕܐܗܐ ܦܝܠܡܐ، ܢܦܩܢ̈ܐ ܕܝܗ، ܘܟܠܗ ܦܠܘܚܝ̈ܐ ܓܘ ܕܐܗܐ ܦܝܠܡܐ. ܚܕ ܚܙܘܐ ܪܒܐ ܣܘܕܢܐ ܗܘܐ ܡܢ ܐܬܪܐ ܕܝܠܗ ܗܘܝܐ ܒܝܢܬ ܩܕܡܝܬܐ ܦܠܘܛܐ ܐܗܐ ܦܝܠܡܐ. ܚܝܬܘܢ، ܘܛܠܒܐ ܡܢ ܒܢܝ̈ ܐܘܡܬܝ ܐܘ ܕܠܐ ܝܠܗ ܚܙܝܐ ܠܗ ܐܗܐ ܦܝܠܡܐ ܩܕ ܐܬܐ ܚܙܐ ܠܗ ܘܗܝܪ ܩܐܠܗ ܘܩܐ ܣܢܕܬ ܩܐ ܚܕ ܓܗܐ ܐܚܪܬܐ ܩܕ ܡܨܝ ܡܦܠܚܝ ܘܦܠܚܝ ܩܐ ܚܕ ܦܝܠܡܐ ܒܘܫ ܩܘܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. Okay، ܐܢܐ ܠܝܒܘܢ ܐܘܫܥܢܐ، ܗܕܝܐ ܬܦܩ ܠܢ ܘܚܙܐ ܠܢ ܦܝܠܡ ܕܦܪܚܘܢܝܬܐ، ܪܒܐ ܚܕܐ ܠܢ. ܩܨܬ ܪܒܐ ܚܝܠܢܬܐ ܝܗܘܐ ܘܗܘ ܐܡܪܚ ܒܣܝܡܐ ܪܒܐ ܩܐ ܟܠ ܕܝܠܗ ܦܠܝܚܐ، ܪܒܝ ܐܒܪܗܡ ܠܙܪ ܘܦܪܢܟ ܓܝܠܒܪܬ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܩܨܬ ܘܫܟܠܐ ܕܝܠܗ ܓܪܝܫܐ ܠܗ ܓܘ ܐܬܪܐ ܪܒܐ ܚܝܠܢܐ ܝܗܘܐ، ܒܚܝܠܐ ܕܐܠܗܐ ܗܡܫܐ ܗܘܝ ܠܩܕܡܐ ܘܐܕܝ ܡܢܕܝܢ̈ܐ ܒܨܦܝܝ ܘܦܝܠܡܐ ܚܕܬܐ، ܘܗܡܫܐ ܠܩܕܡܐ. ܒܣܝܡܐ ܪܒܐ. ܠܝܒܘܢ ܐܘܫܥܢܐ. ܐܢܐ ܩܡ ܚܙܢ ܐܘܐ ܦܝܠܡ، ܘܐܢܐ ܪܒܐ ܩܡ ܥܓܒ ܠܝ، ܘܐܢܐ ܫܡܝ ܝܠܗ ܢܬܫܐ، ܘܒܒܝ ܝܠܗ ܐܘܣܝ. ܩܡ ܚܙܢ ܐܘܐ ܦܝܠܡ، ܪܒܐ ܠܦ ܠܝ ܡܢܗ ܕܝܗ، ܘܪܒܐ ܡܬܘܚܡܢܝ ܐܢ ܫܢ̈ܐ ܕܒܒܝ ܘܝܡܝ ܘܢܢܝ ܘܢܢܘ̈ܬܝ ܟܠܢ ܡܬܘܚܡܢܢ ܘܠܦ ܠܝ ܡܢ ܕܐܢܝ ܦܝܠܡ̈ܐ، ܩܕ ܐܦ ܐܚܢܢ ܟܕ ܦܝܫܚ ܓܘܪ̈ܐ ܡܨܚ ܥܒܕܚ ܚܕ ܦܝܠܡ ܡܢ ܐܬܪܐ ܕܝܢ. ܫܡܘܟ ܒܫܝܢܐ؟ ܪܡܣܢ ܬܝܪܘܣ ܥܒܕܝܫܘܥ. ܫܡܟܝ ܒܫܝܢܐ؟ ܡܪܬܝܢܐ ܢܒܝܐ. ܩܡ ܚܙܝܬܘܢ ܦܝܠܡ؟ ܪܒܐ ܚܕܐ ܠܢ ܒܗܘ ܦܝܠܡܐ، ܪܒܐ ܫܦܝܪܐ ܝܗܘܐ، ܘܚܝܐ ܓܢܐ ܕܡܦܩܢܐ ܦܪܢܟ ܓܝܠܒܪܬ ܘܡܝܩܪܐ ܐܒܪܗܡ ܠܙܪ، ܕܠܗ ܗܘܝ ܩܕ ܗܡܫܐ ܒܓܘܓܝ ܒܗܕܟܐ ܡܢܕܝܢ̈ܐ، ܣܒܒ ܣܢܝܚ ܠܗܕܟܐ ܦܝܠܡ̈ܐ، specially ܝܥܢܝ ܡܢܕܝܢ̈ܐ ܬܫܥܝܬܢܝ̈ܐ ܩܕ ܡܕܟܪܝ ܠܢ ܒܐܒܗ̈ܬܢ ܘܒܐܢܝ ܡܢܕܝܢ̈ܐ ܕܝܠܗ ܗܘܝܐ ܐܠܝܢ ܓܘ ܬܫܥܝܬܐ. ܪܒܐ ܚܕܐ ܠܝ ܕܐܡܝܪܗ ܒܥܝܚ ܥܒܕܚ ܦܝܠܡܐ ܒܗܣ ܕܣܡܝܠܐ، ܪܒܐ ܣܦܪ ܠܕܗܘ ܝܘܡܐ ܩܕ ܚܙܚ ܩܕ ܐܢܫ̈ܐ ܕܪܫܝ، ܩܕ ܐܢܫ̈ܐ ܪܫܝ ܡܘܕܝ ܒܪܐ ܠܗ ܒܐܒܗ̈ܬܢ، ܐܢ ܕܝܠܗ ܚܝܐ ܐܕܝܘܡ مثلا، specially ܐܢ ܕܝܠܗ ܓܘ ܐܬܪ̈ܘܬܐ ܕܓܠܘܬܐ. ܘܡܢܕܪܫ ܗܘܝ ܒܣܝܡܐ ܪܒܐ ܟܠܗ ܫܘܬܦܝܬ̈ܐ ܕܐܬܘܪ̈ܝܐ ܠܐܟܐ ܕܡܕܝܢܬܐ ܕܝܘܬܒܘܪܝ، ܕܟܕ ܛܠܠܝܢܝ ܠܡܝܩܪܐ ܐܒܪܗܡ ܠܙܪ، ܩܕ ܡܚܙܐ ܗܘܐ ܠܗ ܐܘܐ ܦܝܠܡܐ ܛܠܠܝܢܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܡ ܪܒܐ ܒܣܝܡܐ، ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܘܐ ܦܝܠܡ، ܘܦܪܝܫܐܝܬ ܩܐ ܐܒܪܗܡ ܠܙܪ ܩܡ ܡܦܩܢܐ ܦܪܢܟ ܓܝܠܒܪܬ. ܒܣܝܡܐ ܪܒܐ. ܛܠܢ ܕܝܗܘܐ ܛܘܠܐ ܓܗܐ ܩܕܡܝܬܐ، ܕܩܡ ܚܙܝܬ ܠܗ؟ ܗܡ ܪܒܐ ܚܙܐ ܠܝ ܪܒܐ ܨܦܝܝ، ܫܘܠܐ ܪܒܐ ܨܦܝܝ ܦܠܚ ܠܗ، ܘܗܘܐ ܚܝܐ ܓܢܗ ܠܕܐܘܐ ܫܘܠܐ. ܕܘܡܪܐ ܕܩܡ ܚܙܝܬ ܠܗ؟ ܕܘܡܪܐ ܪܒܐ ܫܦܝܪܬܐ. ܘܢܘܪܐ؟ ܢܘܪܐ ܐܚܪܢܐ ܐܝܢ ܗܪ ܚܒܪܬܝ ܝܗܘܐ ܡܢ ܡܬܐ ܕܝܠܗ ܕܒܚܬܡܐ، ܪܒܐ ܚܕܐ ܠܝ ܒܝܗ ܕܝܗ. ܕܩܡ ܚܙܝܬ ܠܗ ܢܘܪܐ؟ ܘܐܘ ܢܘܪܐ ܡܐܟ ܕܝܠܗ ܒܐܡܪܐ ܝܠܗ، ܝܥܢܝ، ܐܦ ܡܢܝ ܠܐ ܝܠܗ ܡܡܬܠܢܐ. ܟܐ ܓܗܐ ܩܕܡܝܬܐ ܝܠܗ ܚܝܐ ܓܢܐ ܕܝܗ ܦܠܐ ܟܠܗ، ܟܠ ܕܘܡܪܐ ܚܝܐ ܓܢܗ ܟܠܗ. ܪܫܝܐ ܝܠܗ ܐܟܒܪ. ܒܣܝܡܐ ܪܒܐ ܪܒܐ. ܗܘܝܬܘܢ ܒܣ ܓܫܩܢ̈ܐ ܡܝܩܪ̈ܐ، ܐܢܐ ܝܘܢ ܐܒܪܗܡ ܠܙܪ، ܝܘܢ ܚܠܦ ܡܦܩܢܐ ܕܦܝܠܡܐ ܕܦܪܚܘܢܝܬܐ، ܘܗܪ ܗܕܟ ܝܘܢ ܬܘܪܓܡܗ ܡܢ ܠܫܢܐ ܥܪܒܝܐ ܥܠ ܠܫܢܐ ܐܬܘܪܝܐ، ܘܐܝܬ ܠܝ ܚܕ ܓܪܐ ܙܥܘܪܐ ܓܘ ܕܐܗܐ ܦܝܠܡܐ ܕܦܪܚܘܢܝܬܐ، ܕܦܝܫܐ ܝܠܗ ܟܬܝܒܐ ܘܡܦܩܢܘܬܐ ܦܝܫܬܐ ܥܒܝܕܬܐ ܒܝܕ ܐܚܘܢܢ ܦܪܢܟ ܓܝܠܒܪܬ، ܚܕ ܥܠܝܡܐ ܒܪ 32 ܫܢ̈ܐ ܡܢ ܡܕܝܢܬܐ ܕܟܪܟܘܟ، ܗܘ ܕܝܠܗ ܒܕܐܗܐ ܬܚܡܢܬܐ ܕܐܘܦ ܐܚܢܢ ܐܝܟ ܐܘܡܬܐ ܕܒܚܝܐ ܝܘܚ ܥܠ ܐܪܥܐ ܕܐܒܗ̈ܬܢ، ܗܘܝ ܠܢ ܦܝܠܡܐ ܕܓܢܢ ܒܠܫܢܐ ܕܓܢܢ ܘܡܢ ܓܘ ܐܬܪܐ ܕܓܢܢ، ܐܬܪܐ ܕܐܒܗ̈ܬܐ، ܐܬܪܐ ܕܒܝܠ ܬܪܝ ܢܗܪ̈ܘܬܐ. ܛܠܒ ܠܗ ܦܐܫ ܗܘܝܪܐ ܒܡܦܪܝܢܘܬܐ ܝܢ إنتاج، produce، ܦܐܫ ܥܒܝܕܐ ܘܗܘܝ ܒܣܝܡܐ ܘܙܝܪܘܬܐ ܕܡܪܕܘܬܐ ܘܥܠܝܡܘܬܐ ܒܡܕܝܢܬܐ ܕܐܪܒܝܠ، ܐܢܝ ܗܘܝܪܗܘܢ ܒܡܦܪܝܢܘܬܐ ܕܐܗܐ ܦܝܠܡܐ، ܕܫܩܠ ܠܗܘܢ ܥܠ ܓܢܝܗܝ ܢܦܩܬܐ ܝܢ ܙܘܙ̈ܐ ܦܝܫܐ ܝܠܗ ܝܗܒܐ ܕܐܗܐ ܦܝܠܡܐ ܡܝܬܚ ܗܘܐ ܠܐܝܬܘܬܐ. ܦܝܠܡܐ ܦܝܫܐ ܝܠܗ ܓܪܝܫܐ ܓܘ ܦܢܝܬ̈ܐ ܦܪ̈ܝܫܐ ܕܐܬܪܐ، ܒܚܒܫܐ ܡܢ ܢܝܢܘܐ، ܡܕܝܢܬܐ ܕܢܝܢܘܐ ܒܓܢܗ، ܡܢ ܕܫܬܐ ܕܢܝܢܘܐ، ܓܘ ܒܓܕܝܕܐ ܘܡܢ ܓܘ ܦܢܝܬܐ ܕܥܢܟܒܐ، ܘܣܗܡܐ ܙܘܕܐ ܕܦܝܠܡܐ ܦܝܫܐ ܝܠܗ ܛܘܠܐ ܓܘ ܦܢܝܬܐ ܕܢܗܠܐ. ܦܢܝܬܐ ܕܢܗܠܐ ܒܚܒܫܐ ܝܠܗ ܡܢ ܫܒܥܐ ܡܬܘܬ̈ܐ ܡܢ ܒܢܝ̈ ܐܘܡܬܢ ܘܠܝܬܢ ܢܘܟܪ̈ܝܐ ܓܘ ܕܐܢܝ ܡܬܘܬ̈ܐ. ܦܝܠܡܐ ܦܝܫܐ ܝܠܗ ܟܬܝܒܐ ܒܐܘܪܚܐ ܕܡܪܘܢܐ ܐܘܪܚܐ ܝܘܪܘܦܢܝܬܐ، ܕܠܝܬܢ ܚܕ ܛܠܢܐ ܕܐܝܬ ܠܗ ܓܪܐ ܒܘܫ ܓܘܪܐ ܡܢ ܫܪܝܬܐ ܕܦܝܠܡܐ ܗܠ ܦܪܩܬܐ، ܐܠܐ ܦܝܫܐ ܝܠܗ ܚܒܝܫܐ ܡܢ ܬܪܝ ܬܠܬܐ ܩܨܬ̈ܐ ܓܘ ܚܕ ܩܨܬ. ܒܚܘܬܡܐ ܕܦܝܠܡܐ ܟܠ ܐܢܝ ܩܨܬ̈ܐ ܒܡܛܝܐ ܝܢܐ ܠܚܕ ܚܘܬܡܐ ܘܚܕ ܦܠܛܐ. ܦܝܠܡܐ ܒܚܒܫܐ ܝܠܗ ܡܢ 50 ܛܠܢ̈ܐ، ܟܠܗ ܝܢܐ ܡܢ ܒܢܝ̈ ܐܘܡܬܢ، ܘܐܘܦ ܐܢܝ ܕܗܡܙܘܡܐ ܝܢܐ ܠܫܢܐ ܥܪܒܝܐ ܝܢ ܩܘܪܕܝܐ، ܐܘܦ ܐܢܝ ܝܢܐ ܡܢ ܒܢܝ̈ ܐܘܡܬܢ، ܣܒܒ ܐܝܬܢ ܚܕ ܣܗܡܐ ܪܒܐ ܙܥܘܪܐ ܕܗܡܙܘܡܐ ܝܢܐ، ܫܒܘܩ ܡܢ ܠܫܢܐ ܕܓܢܢ، ܗܡܙܘܡܐ ܝܢܐ ܠܫܢܐ ܥܪܒܝܐ ܘܩܘܪܕܝܐ ܓܘ ܦܝܠܡܐ. ܐܚܟܝ ܐܝܬܠܢ ܚܕ ܛܠܢܐ ܗܘ ܕܝܠܗ ܦܝܫܐ ܝܕܝܥܐ ܓܘ ܐܬܪܐ ܕܥܝܪܩ، ܛܠܢܐ ܪܫܝܐ ܕܟܐ ܡܩܪܐ ܓܘ Fine Arts Academy، أكاديمية فنون جميلة ܓܘ ܒܓܕܕ، ܡܝܩܪܐ عبد الحليم نعمة، ܗܘ ܝܗܘܐ ܚܕ ܓܪܐ ܓܘ ܕܐܗܐ ܦܝܠܡܐ، ܕܝܠܗ ܓܪܐ terrorist ܝܢ ܪܗܝܒܝܐ. ܘܝܥܢܝ ܐܚܟܝ ܗܘ ܐܝܬܠܢ ܠܐ ܝܠܗ ܡܢ ܒܢܝ̈ ܐܘܡܬܢ، ܐܝܢܐ ܐܢܝ ܐܚܪ̈ܢܐ ܟܠܗ ܝܢܐ ܒܢܝ̈ ܐܘܡܬܢ. ܘܗܪ ܗܕܟ ܙܐ ܐܝܬܠܢ ܙܘܕܐ ܡܢ 300 ܓܢܬ̈ܐ ܫܘܪܟܐ ܓܘ ܕܐܗܐ ܦܝܠܡܐ ܕܠܝܬ ܠܗܘܢ ܓܪܐ، ܐܚܟܝ ܒܬ ܚܙܝܬ ܠܗܘܢ ܓܘ ܦܝܠܡܐ، ܘܙܘܕܐ ܡܢ ܬܪܝ ܝܪ̈ܚܐ ܘܦܠܓܐ ܫܩܠ ܠܗ ܥܕܢܐ ܡܢܢ ܕܓܪܫ ܠܢ ܐܗܐ ܦܝܠܡܐ ܓܘ ܦܢܝܬܐ ܕܢܗܠܐ ܚܘܐ. ܗܘܝ ܒܣܝܡ̈ܐ ܒܢܝ̈ ܐܘܡܬܢ ܚܝܢ̈ܐ ܕܦܢܝܬܐ ܕܢܗܠܐ، ܐܢܝ ܕܗܘܝܪܗܘܢ ܩܬܢ. ܘܗܪ ܗܕܟ ܐܝܬܢ ܓܘ ܦܝܠܡܐ ܡܘܦܠܚܐ ܝܘܚ ܬܠܬܐ ܠܥܙ̈ܐ، ܠܥܙܐ ܣܘܕܝܐ ܐܘ ܕܗܡܙܘܡܐ ܝܘܚ ܒܝܗ، ܘܠܥܙܐ ܕܟܠܕܝܐ، ܝܢ ܠܥܙܐ ܕܕܫܬܐ، ܘܗܪ ܗܕܟ ܙܐ ܠܥܙܐ ܕܛܘܪܐ، ܕܓܪܓ ܫܒܩܚ ܗܘܐ ܠܗ ܗܘ ܠܥܙܐ ܕܛܘܪܐ ܩܕ ܡܕܒܩ ܗܘܐ ܡܢ ܦܢܝܬܐ ܕܢܗܠܐ ܒܗܝ ܕܐܗܐ ܠܥܙܐ ܗܡܙܡܝ. ܐܚܢܢ ܡܢ ܒܬܪ ܦܪܩ ܠܢ ܓܪܫܬܐ ܕܦܝܠܡܐ، ܙܘܙܢ ܦܪܝܩܐ ܝܗܘܐ، ܠܝܬ ܗܘܐ ܠܢ ܡܨܝܬܐ ܕܡܟܡܠܚ ܗܘܐ، ܐܢ ܝܗܘܐ ܓܘ montage، editing، graphic، translating ܝܢ subtitle، special effects، sounds، scope، coloring، ܟܠܗ ܐܢܝ ܥܒܕܚ ܠܗܘܢ ܡܢ ܒܬܪ ܓܪܫܬܐ ܕܦܝܠܡܐ. ܫܘܪܐ ܠܢ ܛܠܒܐ ܗܝܪ̈ܝܬܐ ܡܢ ܟܠܗ ܫܘܬܦܝܬ̈ܐ ܘܓܘܫܡܐ ܕܐܝܬܠܢ ܡܢ ܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ، ܗܘܝ ܒܣܝܡ̈ܐ. ܐܢ ܩܕܡܝܐ ܕܡܛܐ ܠܗܘܢ ܠܗܝܪܬܢ ܝܗܘܐ Assyrian Sport and Culture Club، ܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܘܣܬܪܠܝܐ، ܘܗܪ ܗܕܟ Assyrian Culture Club، نادي الثقافي الآشوري ܓܘ ܥܢܟܒܐ، ܘܐܘܦ ܙܐ ܫܘܬܦܘܬܐ ܕܐܘܪܗܝ ܒܡܕܝܢܬܐ ܕܣܝܪܝܣ، ܘܒܡܨܥܝܘܬܐ ܕܐܚܘܢܢ ܘܙܝܪ ܕܐܝܬܠܢ ܓܘ ܡܕܝܢܬܐ ܕܐܪܒܝܠ، ܐܚܘܢܢ ܡܝܩܪܐ ܓܘܢܣܘܢ ܣܝܘܫ، ܡܨܐ ܠܢ ܫܩܠܚ ܗܝܪܬܐ ܕܡܛܐ ܡܝܩܪܐ ܣܪܓܝܣ ܐܓܐܓܢ، ܪܒܝ ܣܪܓܝܣ ܐܓܐܓܢ ܕܗܘܝܪܗ ܩܐ ܕܝܢ ܐܘܦ ܗܘ ܓܘ ܓܘ ܢܦܩܬܐ ܕܐܗܐ ܦܝܠܡܐ ܕܡܨܝ ܠܢ ܦܝܠܡܐ ܦܪܩܚ ܠܗ، ܘܗܪ ܗܕܟ ܚܕܟܡܐ ܡܢ ܒܢܝ̈ ܐܘܡܬܢ ܕܐܝܬ ܠܗܘܢ ܒܙܢܝܙ̈ܐ، ܐܝܟ ܐܫܘܪ Entertainment، ܐܚܘܢܢ ܐܫܘܪ ܒܒܐ ܓܘ ܡܕܝܢܬܐ ܕܫܝܟܓܘ، ܕܝ ܕܝܟܘܪ ܕܐܚܘܢܢ ܕܘܪܝܬ ܐܠܒܪ ܓܘ ܥܢܟܒܐ، ܘExtreme Vision Films، M Studio ܓܘ ܥܢܟܒܐ، Extreme Vision Films ܓܘ ܟܠܝܦܘܪܢܝܐ، ܘAMB ܕܗܘܝܪܐ ܩܐ ܕܝܢ ܓܘ ܐܡܪܝܟܐ ܘܟܢܕܐ. ܢܝܫܢ ܝܠܗ ܕܐܘܦ ܐܚܢܢ ܗܘܝ ܠܢ ܦܝܠܡ̈ܐ ܗܕܟܐ ܕܡܨܚ ܡܛܚ ܠܫܘܝܘܬܐ ܕܐܝܬܢ ܩܘܪܒܐ ܓܘ ܐܬܪܐ، ܐܢ ܝܢܐ ܡܢ ܩܘܪܕܝܐ، ܥܪܒܝܐ ܝܢ ܬܘܪܟܝܐ. ܘܒܣܒܪܐ ܝܘܚ ܩܕ ܐܗܐ ܡܙܠܬܐ ܕܐܢܝ ܦܝܠܡ̈ܐ ܠܐ ܟܠܝ، ܒܬ ܐܙܠܚ ܠܩܕܡܐ ܒܦܝܠܡ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ، ܒܣܢܕܬܐ ܕܒܢܝ̈ ܐܘܡܬܢ ܘܡܨܝܬܐ ܕܐܝܬܠܢ ܡܢ ܒܢܝ̈ ܐܘܡܬܢ، ܦܪܝܫܐܝܬ ܡܨܝܬܐ ܕܝܠܢܝܐ ܕܐܚܘܢܢ ܦܪܢܟ ܓܝܠܒܪܬ ܘܪܒܐ ܐܚܪ̈ܢܐ ܕܐܝܬܢ، ܐܝܬܠܗܘܢ ܡܨܝܬܐ ܡܐܟ ܦܪܢܟ ܓܝܠܒܪܬ ܘܐܚܪ̈ܢܐ، ܟܠܢ ܥܡ ܐܘܕܠܐ ܐܢܝ ܡܨܝܬܐ ܡܬܚ ܠܗܘܢ ܠܐܘܕܠܐ، ܩܕ ܐܘܡܬܢ ܡܕܥܚ ܠܗ ܩܐ ܬܒܝܠ ܕܐܚܢܢ ܚܝܐ ܝܘܚ، ܐܚܢܢ ܦܝܫܢ̈ܐ ܝܘܚ، ܘܝܘܚ ܥܠ ܐܪܥܐ ܕܓܢܢ، ܘܐܝܬܠܢ ܬܫܥܝܬܐ، ܘܡܕܥܚ ܒܘܬ ܐܝܩܘܝܬ̈ܐ ܘܣܢܝܩܘܝܬ̈ܐ ܘܡܘܕ ܐܗܘܠܬ̈ܐ ܥܒܝܪܐ ܝܘܚ، ܕܕܘܢܝܐ ܟܠܗ ܒܘܫ ܡܨܝܐ ܚܙܝܐ ܠܢ، ܒܘܫ ܡܨܝܐ ܝܕܥܐ ܠܢ ܒܐܘܪܚܐ ܕܣܝܢܡܐ، ܩܘܡܐ ܕܚܕ ܝܘܡܐ ܐܘܦ ܐܚܢܢ ܗܘܚ ܫܪ̈ܟܢܐ ܓܘ ܕܐܢܝ ܥܕܥܐܕ̈ܐ ܬܒܝܠܝ̈ܐ، universal، ܕܐܢܝ festivals ܕܬܒܝܠ، ܩܕ ܐܘܦ ܐܚܢܢ ܐܘܡܬܐ ܐܬܘܪܝܬܐ ܦܝܫܐ ܝܕܝܥܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܠܝܬ ܠܝ ܙܘܕܐ ܠܐܡܪܐ، ܐܝܬ ܠܝ ܣܦܪܬܐ ܡܢ ܟܠܘܟܘܢ، ܣܢܕܝܬܘܢ ܠܗ ܐܘܡܢܘܬܐ، ܒܗܝ ܕܦܝܫܬܐ ܝܠܗ ܐܡܝܪܬܐ، ܐܢ ܒܥܝܬ ܝܕܥܬ ܠܗ ܡܪܕܘܬܐ ܕܚܕܐ ܐܘܡܬܐ ܘܡܨܝܬܗ، ܓܫܩ ܥܠ ܐܘܡܢܘܬܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܠܒܬ ܗܘܡܙܡ ܠܢ ܡܢ ܐܢܫ̈ܐ ܪܒܐ، ܐܢܫ̈ܐ ܕܝܗܘܘ ܐܬܝܐ، ܗܘܡܙܡ ܠܢ ܒܘܩܪܢ ܒܘܬ ܚܝܠܐ ܕܐܟܝ ܩܡ ܚܙܝ ܠܗ ܐܗܐ ܦܝܠܡܐ. ܕܘܙܘܬܐ ܩܡ ܓܘܘܒܝ ܠܢ ܪܒܐ، ܝܥܢܝ ܪܒܐ ܝܗܘܘ ܚܕܝܐ، ܪܒܐ ܝܗܘܘ ܦܨܝܚܐ ܒܘܬ ܕܐܗܐ ܦܝܠܡܐ ܘܪܒܐ ܪܓܫܬܐ ܩܡ ܗܘܝ ܠܗܘܢ، ܪܓܫܬܐ ܐܘܡܬܢܝܬܐ. ܦܪܒܐ ܛܥܢܢ ܕܡܢܬܐ ܡܢܗ، ܗܘܝ ܒܣܝܡܐ ܪܒܐ، ܘܡܢܕܪܫ ܗܘܝܐ ܒܣܝܡܬܐ ܪܒܐ ܐܣܝܪܝܐ TV، ܕܝܠܗ ܐܬܝܬܐ ܩܡ ܝܗܒܐ ܠܢ ܦܪܣܬ ܩܕ ܫܒܩ ܗܡܙܡܚ ܡܢ ܐܢܫ̈ܐ ܘܒܩܪܚ ܠܗܘܢ، ܩܕ ܡܨܘܝܐ ܚܝܠܢ ܘܚܝܠܐ. ܒܣܝܡܐ ܪܒܐ ܩܐ TV.